ປະຊາຊົນກັບເຂົາກັບທະຫານກໍເປັນປະຊາຊົນນັ້ນແຫຼະ ເຂົາກໍຮູ້ຈັກວ່າອັນໃດເປັນອັນໃດ. ເລື່ອງມັນຂອງປົກກະຕິ ອັນນັ້ນນະ ລິງນ້ອຍ ເລື່ອງປະໂຫຍດນະມັນຂອງປົກກະຕິ ຢູ່ໃນໂລກເສລີ ເລື່ອງຜົນປະໂຫຍດ ແຂ່ງຂັນຜົນປະໂຫຍດ ແຕ່ບໍ່ໄດ້ຂ້າກັນ ເວົ້າຊື່ໆ ບໍ່ໄດ້ຂ້າກັນ. ອີຕາທຳລາວກໍບໍ່ໄດ້ຂ້າເຊເລັນສກີ ລາວເວົ້າຊື່ໆ ມັນເປັນການເວົ້າ. ຖ້າຂ້ອຍເຂົ້າຂ້າງເຈົ້າ ຂ້ອຍມັກເຈົ້າ ຂ້ອຍກໍໃຫ້ເຈົ້າ ຂ້ອຍບໍ່ມັກເຈົ້າ ຂ້ອຍກໍຖອນອອກ. ມັນເປັນເສລີພາບຂອງເຂົາ ມັນເປັນສິດຂອງເຂົາ ເຮົາຈະໄປນ້າວຈ່ອງເຂົາບໍ່ໄດ້ ເຫັນບໍ່? ດັ່ງນັ້ນ ສິ່ງໃດທີ່ຈະເຮັດໄດ້ ສິ່ງໃດດິບໂລມັດເຈົ້າດີ ເຈົ້າກໍໄດ້. ແຕ່ເຊເລັນສກີມັນກໍເຮັດດີ ໃນເມື່ອມັນກ້າ ອັນນະ ກ້າຄືນສູ່ອາເມລິກາ ຢູໂຣບກໍເຫັນໃຈມັນ ມັນກໍເປັນການເມືອງເດ້ຫັ້ນນະ. ເຊເລັນສກີກໍຕ້ອງສຶກສາແລ້ວ ກ່ອນຊິໄປອາເມລິກາ ຊິເອົາແບບໃດທ່າທີນີ້ ໄປແນວໃດມັນກໍຊິຊີ້ວ່າຄວາມຜິດແລ້ວນີ້ ຄົນມັນຫາເລື່ອງເພື່ອຊິໃຫ້ພໍໃຈຣັດເຊຍເດ້. ຢ່າເຊື່ອເລີຍລຸງວ່າເຂົາຈະທຳສົງຄາມກັນ, ຕ້ອງໄປດູຄວາມເຄື່ອນໄຫວທາງເສດຖະກິດແລ້ວພິຈາລະນາຈາກຕົງນັ້ນແຫຼະ, ເພາະຂົ້ວທາງເສດຖະກິດມັນປ່ຽນງ່າຍທີ່ສຸດ. ໄມ່ແນ່ ໄມ່ແນ່. ສົງຄາມໂລກຄັ້ງທີສອງກໍເກີດຍ້ອນເສດຖະກິດນະຄັບ. ສົງຄາມໂລກຄັ້ງທີໜຶ່ງເກີດຍ້ອນເສດຖະກິດນະຄັບ. ໃຜວ່າເສດຖະກິດບໍ່ທຳໃຫ້ເກີດສົງຄາມ? ເຢຍລະມັນຖືກບີບຈົນບໍ່ມີທາງໄປ ກໍຕ້ອງເກີດສົງຄາມ. ຍີ່ປຸ່ນຖືກບີບເກີນໄປ ຍີ່ປຸ່ນກໍຕ້ອງສູ້ ເຫັນໄໝ? ອັນນີ້ແຫຼະພີ່ນ້ອງ ລຸງກໍໝັ້ນໃຈວ່າທະຫານໄທຕ້ອງຢູ່ຝ່າຍປະຊາທິປະໄຕ ຝ່າຍເສລີ. ອັນນີ້ລຸງໝັ້ນໃຈ. ແລ້ວທະຫານລາວເດ້? ມານີ້ມາເວົ້າທະຫານລາວເດ້ ບາດນີ້ທະຫານລາວຄອມມິວນິດນັ້ນ ມັນຊິຢູ່ຝ່າຍໃດ? ມັນກໍຊິເປັນລູກນ້ອງບັກສອນໄຊ ລູກນ້ອງບັກທອງລຸນ. ຖາມວ່າບັກທອງລຸນເລືອກທາງໃດ? ເລືອກແກວ. ແກວບໍ່ພາລົບບາດນີ້. ຫາ ຟັງລຸງຄັກໆໄດ໋ພວກເຈົ້າ. ບັກສອນໄຊ ບັກທອງລຸນ ເລືອກແກວ. ແກວວ່າ ໂອ້ ລົບບໍ່ໄດ້ເດ້ ຕ້ອງເຂົ້າຂ້າງອາເມລິກາເດ້. ມັນມາເຂົ້າຂ້າງອາເມລິກາ ມັນຖືກຂ້າງເຮົາເດ້ບາດນີ້ ຂ້າງລຸງເດ້ບາດນີ້. ໃຊ່ ສົງຄາມທຸກຄັ້ງເກີດຂັດແຍ່ງດ້ານເສດຖະກິດ ເກີດບີບຈົນໄປບໍ່ໄດ້ ປິດປະຕູຈົນໄປບໍ່ໄດ້. ກໍຄືກັນກັບເຊເລັນສກີແຫຼະ ບີບຈົນໄປບໍ່ໄດ້ ມັນກໍສູ້. ຫ້ວຍ ໝາຈົນຕອກມັນກັດເດ້ ມັນກັດເດ້ພີ່ນ້ອງ. ນັ້ນແຫຼະພີ່ນ້ອງ. ດັ່ງນັ້ນທະຫານລາວມັນຊິໄປທາງໃດບາດນີ້? ມັນຊິປັ້ນເຂົ້າໜຽວເຈື່ອນມາຈ້ຳແຈ່ວກິນເພື່ອຈະມາສູ້ກັບອາເມລິກາຫວາ? ຖາມສູແດ່ ທະຫານຂີ້ກະຕືກ ມີຫຼາຍປານໃດລັດຖະບານລາວ ທະຫານລາວນະ? 200,000 ນາຍ 60,000 ນາຍ. ທະຫານລົບໄດ້ແທ້ຢູ່ໃນເມືອງລາວມີຈັກຄົນດຽວນີ້? ມີລູກປືນຫຼາຍປານໃດ? ມີເງິນຫຼາຍປານໃດ? ແກວມັນກໍບອກໃຫ້ເຂົ້າທ່າແຖວຂອງແກວເທົ່ານັ້ນແຫຼະ. ມາ ສູມາຢູ່ຝ່າຍແກວນີ້ແຫຼະ. ແກວກໍຟັງຄວາມອາເມລິກາ ອາເມລິກາເຂົ້າມາຍຶດ ແກວມັນໄປນຳອາເມລິກາ. ອ້າຍລາວໄປນຳອາເມລິກາ ບາດນີ້ລາວຢູ່ໃນເມືອງລາວໄປອາເມລິກາ. ຜູ້ຊິມາບັງຄັບບັນຊາຢູ່ເມືອງລາວແມ່ນໃຜບາດນີ້? ແມ່ນຄົນລາວນອກ ທະຫານລາວນອກ ນາຍພົນນາຍພັນຂອງຄົນລາວທີ່ເປັນທະຫານອາເມລິກາ ມາບັນຊາການຢູ່ໃນເມືອງລາວ. ສູຊິໄປທາງໃດ? ຊິໄປທາງໃດລະ? ເຂົາບໍ່ໄປໃສ. ເຂົາກໍຮູ້ຈັກວ່າ ອ້າຍເຂົາ ລຸງເຂົາ ເປັນນາຍທະຫານອາເມລິກາມາ. ທູດເຂົາຊິສົ່ງມາກໍແມ່ນຄົນລາວ. ນາຍພົນທີ່ເຂົາຊິສົ່ງມາກໍແມ່ນຄົນລາວ. ເມືອງຫວຽດນາມຄືກັນ. ຊິໄປບັນຊາການ ຊິໄປຄວບຄຸມໃນຫວຽດນາມ ສົ່ງນາຍພົນຫວຽດນາມທີ່ມີຄວາມຮູ້ ທີ່ຮູ້ຈັກພາສາຫວຽດນາມ ເປັນນາຍພົນແມ່ທັບເຮືອ ເປັນນາຍພົນແມ່ທັບອາກາດ ເປັນຄົນລາວ. ຄົນລາວນີ້ບິນ F-35 ມີໄໝ? ມີຄັບ. ເຂົາໄມ່ໄດ້ໂຊຕົວຊື່ໆເດີ. ບິນ F-35 ກໍມີຄົນລາວນີ້ ຜູ້ຍິງຊ້ຳ ຜູ້ຊາຍກໍມີ. ເຫັນບໍ່ລະ? ເປັນນາຍພົນທະຫານກໍມີຄົນລາວ. ຫວຽດນາມກໍມີ. ເຂົາໄປຮອດເມືອງຫວຽດນາມພໍແຮງແລ້ວ ເຂົາໄປແລ້ວ. ດັ່ງນັ້ນ ຖາມວ່າຫວຽດນາມ ເຂົາກໍເອົາທະຫານຫວຽດນາມເຂົ້າໄປກຳກັບ ເພື່ອຮູ້ຈັກພາສາຫວຽດນາມດີ. ທະຫານລາວ ເຂົາກໍເອົາຄົນລາວມາກຳກັບ ເພາະມີພີ່ນ້ອງຢູ່ໃນລາວ. ຊິຫຍັງກະຢ່າ, ຄັນອາເມລິກາເຂົ້າມາແລ້ວ ລາວກໍຫຼຸດອອກຈາກການຂຸດຂີ້ຂອງເຫງຂອງແກວ. ຮູ້ແລ້ວບໍ່ພີ່ນ້ອງ? ພວກເຈົ້າເຂົ້າໃຈແລ້ວບໍ່? ພວກເຈົ້າປົດປ່ອຍ ຍ້ອນວ່າອາເມລິກາມາແລ້ວ ຫວຽດນາມຈະຄາຍອອກ. ຄືກັນກັບວ່າ ງູກິນຂຽດ ມັນກິນຕັ້ງແຕ່ຂາເຂົ້າໄປ. ມັນກິນຕັ້ງແຕ່ຂາເຂົ້າໄປ ມັນຄາບຂາ ປາກກັບຮ້ອງໄດ້ຢູ່ ແອບ ແອບຢູ່. ອາເມລິກາກໍເໝືອນຄົນຍ່າງມາເອົາໄມ້ຕີເປະ ງູກໍອ້າປາກຂຶ້ນ ຂຽດກະໂຕນລົງນ້ຳຈອມໄປ. ລາວກໍຖືກປົດປ່ອຍ ປົດປ່ອຍດ້ວຍວິທີນີ້. ປົດປ່ອຍຍ້ອນວ່າສົງຄາມມັນຊິເກີດຂຶ້ນໃນເອເຊຍ. ນີ້ ກະນັ້ນແຫຼະ. ຖາມວ່າຈີນນັ້ນນະ ໃນລາວນີ້ນະ ຈີນຊິຂົນທະຫານລົງມານຳລົດໄຟຫັ້ນບໍ່? ຖ້າອາເມລິກາຊິມາເຮັດສົງຄາມກັບຈີນຈິງໆນະ ລົດໄຟນັ້ນຕ້ອງຂາດໂລດ ຂົວຈຸ້ຍໄປໂລດ ຂາດແລ້ວ ພຸ້ນແຫຼະ ລະເບີດກ່ອນແລ້ວ ເຂົາຈັດການກ່ອນແລ້ວ. ຈີນກໍບໍ່ກ້າຂົນລົງມາ ບໍ່ກ້າຂົນທະຫານລົງມາດອກ ເຊື່ອໂລດ. ເພາະເປັນຫຍັງ? ອາເມລິກາຊິບໍ່ຕີທາງນີ້ເດ້ ອາເມລິກາຊິຕີດ້ານອື່ນພຸ້ນ ແຕ່ມັນມາຄຸມທາງນີ້ໄວ້ ອາເມລິກາ. ທັບເຮືອທີ 7 ຕ້ອງແບ່ງມາຫຼາຍກອງພົນແຫຼະ ແຖວໄທແຖວລາວນີ້ເຕັມໝົດແຫຼະ ມືດໝົດແຫຼະ ມືດຟ້າມົວດິນ ພີ່ນ້ອງ ເຊື່ອນີ້. ຊິໄດ້ຍິນສຽງລົດອາບຣາມ ຊິໄດ້ຍິນສຽງອັນນັ້ນນະ ຍົນ F-35. ແມ່ນ ລຸງໂພໄດ້ເປັນນາຍພົນເດ້ ຜູ້ຍິງກໍມີ ຄົນລາວນີ້ນະ. ຖາມວ່າໄປເມືອງລາວເຂົາຊິເອົາໃຜໄປ? ກໍອາເມລິກາຫົວດຳນີ້ແຫຼະ. ອັນນີ້ເວົ້າໃຫ້ເຂົ້າໃຈໄວ້ຕື້ນໆໄວ້ກ່ອນເດີລູກເອີຍຫຼານເອີຍ. ເວົ້າໃຫ້ເຂົ້າໃຈໄວ້. ຄັ້ງນີ້ເປັນສຳຄັນເດີ. ເລື່ອງຢູໂຣບ ຢູໂຣບມັນບໍ່ໄດ້ກັງວົນແລ້ວ ເຊເລັນສກີກໍບໍ່ໄດ້ກັງວົນແລ້ວ. ອາເມລິກາໃຫ້ບໍ່ ຫຼືບໍ່ໃຫ້? ອາເມລິກາຜົນປະໂຫຍດຂອງເຂົາຢູ່ຫັ້ນແຫຼະ ເຂົາຊິເຊັນແຫ່ກັນແຫຼະ. ເຊເລັນສກີນີ້ນະ ເຮົາບໍ່ໄດ້ກັງວົນນຳລາວຫຼາຍປານໃດດອກ. ຣັດເຊຍຕ້ອງຖອຍ. ຢູໂຣບ ເຢຍລະມັນ ສັ່ງຍົນເປັນຫຼາຍຊິຂຶ້ນມາໂຄເວີ ເຂົາຕົກລົງກັນເບິດແລ້ວ ມາໂຄເວີຢູເຄຣນ. ທະຫານເຂົາກໍຕຽມໄວ້ແລ້ວ ຕຸກກີກໍຕຽມພ້ອມຊິຊ່ອຍຕຸລະກີ. ຢູໂຣບກໍເບິດທຸກປະເທດ 27 ປະເທດຕົກລົງກັນໄປເບິດແລ້ວ ງົບປະມານມະຫາສານ. ຝຣັ່ງເສດກໍຕົກລົງແລ້ວ ກໍຕົບມືໃຫ້ຝຣັ່ງເສດ ເຢຍລະມັນ ອັງກິດ. ກໍວັນນັ້ນທີ່ລຸງຄອຍນີ້ຄືຊິມາໄວໆຢູ່. ພໍເຫັນສອງທາງແລ້ວບໍ່ບາດນີ້? ໃນການເຫັນສອງທາງນີ້ ຕ້ອງຕຽມການໄວ້ກ່ອນ. ສະບາຍດີທັບທິມ. ຕຽມການຕ້ອງເຂົ້າໃຈ. ສະບາຍດີສຸວັນ. ສະບາຍດີວົງສະຫວັນ. ຕຽມການໄວ້ກ່ອນ ຄືຕຽມໃຈໄວ້ກ່ອນ, ຮູ້ຈັກລາດເລົາໄວ້ກ່ອນ, ເຂົ້າໃຈໄວ້ກ່ອນ. ຄັນເຂົ້າໃຈໄວ້ລະ ຖາມວ່າທະຫານລາວໃນປະເທດລາວນີ້ ຊິຕໍ່ສູ້ກັບລູກຫຼານໂຕເອງ, ຊິຕໍ່ສູ້ກັບພີ່ນ້ອງໂຕເອງ, ສ ຊິຕໍ່ຕ້ານພີ່ນ້ອງໂຕເອງ ເພື່ອຜົນປະໂຫຍດໃຜລະ? ບໍ່ແມ່ນແຕ່ເທົ່ານັ້ນ, ຫຼາຍກວ່ານັ້ນອີກ. 100 ກວ່າລຳມັນມາຫຼາຍ, ມາຢູ່ແນ່ນອນແລ້ວອັນນັ້ນນະ. ເຊເລັນສກີ ເຮົາບໍ່ຕົກໃຈນຳລາວແລ້ວບາດນີ້, ບໍ່ຕົກໃຈແລ້ວ. ເຮົາຫັນມາເບິ່ງເອເຊຍບາດນີ້ນະ. ທຳຫາເລື່ອງກັບຢູເຄຣນນັ້ນ ເພື່ອຢາກໃຫ້ຈົບເລັວໆ ເພື່ອຈະໄດ້ມາຈັດການ. ຫຼາຍຄົນວ່າມັນຊິບໍ່ເກີດເພາະວ່າການຄ້າ, ແຕ່ລຸງວ່າຖ້າມັນພົບທາງຕັນເກີດແນ່ນອນ. ດຽວນີ້ໃນເອເຊຍນີ້ des avions de chasse Mirage 2000 ຂອງຝຣັ່ງເສດອອກທຳງານແລ້ວ ໂດຍນັກບິນຢູເຄຣນເອງ. ເອົ້າ ກະເບິ່ງດູ Mirage ລຸ້ນ ຕົກລຸ້ນແລ້ວນະ ຍັງເອົາໄປໄລ່ຍິງຈະຫຼວດຂອງຣັດເຊຍໄດ້ນະ. ຂະໜາດວ່າລົດຍົນທີ່ເຂົາປົດປະຈຳການແລ້ວເດ້ໃນຝຣັ່ງເສດ Mirage ປົດປະຈຳການແລ້ວເດ້ ເອົາ Rafale ມາປະຈຳການດຽວນີ້ນະ ສາມາດຂຶ້ນໄລ່ຍິງຈະຫຼວດຣັດເຊຍໄດ້ ຈັດການຈະຫຼວດຣັດເຊຍໄປໄດ້ 30-40 ລູກພຸ້ນ. ເບິ່ງດູ ໃນການເມືອງບໍ່ມີມິດແທ້ ແລະ ສັດຕູຖາວອນ, ແຕ່ລາວຈະຕັ້ງປະເດັນສັດຕູຂອງລາວນີ້ແມ່ນຫຍັງ? ສັດຕູຂອງລາວຕອນນີ້ຈະບໍ່ແມ່ນແກວແລ້ວ, ສັດຕູຂອງລາວແມ່ນບັກຫົວຂອດ ທອງລຸນ ສອນໄຊ ນັ້ນແຫຼະ ເປັນສັດຕູຂອງລາວດຽວນີ້ນະ. ພວກນີ້ທຳໃຫ້ປະເທດລົ້ມຈົມ. ແກວເຂົ້າມາໄດ້ກໍຍ້ອນພວກນີ້, ເຈັກເຂົ້າມາໄດ້ກໍຍ້ອນພວກນີ້. ບັກສົມສະຫວາດ ເລັງສະຫວັດ ໝາຍຫົວໄວ້, ບັກທອງລຸນໝາຍຫົວໄວ້, ບັກສອນໄຊໝາຍຫົວໄວ້. ປະຊາຊົນຕ້ອງໝາຍກາກະບາດໄວ້. ດຽວນີ້ປູຕິນມັນໄມ່ຖອຍນະລຸງ ແລະ ຄຳພູດທຣຳແລ້ວນະ ດຽວນີ້ໂຈມຕີຢູເຄຣນ ໄມ່ເປັນໄລ ຄຳແຄ່ໂຈມຕີ ແຕ່ວ່າຢູໂຣບເຂົາລຸກຂຶ້ນມາເອົາແລ້ວ ເທົ່ານັ້ນແຫຼະ. ເຮົາບໍ່ຕ້ອງຫ່ວງນະ ໄມ່ຕ້ອງຫ່ວງ. ຖ້າທຣຳໄດ້ລາງວັນໂນເບວສາຂາສັນຕິພາບຈາກສົງຄາມຢູເຄຣນທີ່ຍຸຕິລົງ, ຖາມວ່າທຣຳຈະເປັນເຈົ້າພາບທຳສົງຄາມໃນເອເຊຍຫຼືເປົ່າ? ໄມ່ກ່ຽວກັນເລີຍ ໄມ່ກ່ຽວກັນເລີຍ. ສົງຄາມມັນເກີດຂຶ້ນຖ້າຈີນປະກາດສົງຄາມ, ມັນບໍ່ໄດ້ກ່ຽວກັບລາງວັນດອກ, ມັນບໍ່ໄດ້ກ່ຽວກັນເລີຍ. ດັ່ງນັ້ນແຫຼະພີ່ນ້ອງ, ທີ່ລຸງເວົ້ານີ້ ມາປົວແປງຈິດໃຈລາວໃນປະເທດ, ມາຕຽມການຈິດໃຈລາວໃນປະເທດ, ໃຫ້ເອົາເຊນາຣິໂອນີ້ມາເບິ່ງ. ບໍ່ແມ່ນ, ເຂົ້າໃຈຜິດວ່າປະກາດເປັນນາໂປເລໂອນ, ບໍ່ແມ່ນດອກ. ຂ້ອຍແຮ່ງຟັງມາກຣົງເວົ້າທຸກມື້. ລາວບໍ່ໄດ້ປະກາດ, ລາວບອກວ່າມັນຕ້ອງປົກປ້ອງຢູໂຣບນີ້ນະ. ເພາະວ່າອາເມລິກາປ່ອຍໄປແລ້ວ, ເຮົາບໍ່ປົກປ້ອງນີ້ ເຮົາກໍຕາຍຢູ່ບໍ່ລອດດອກ. ແຕ່ວ່າຣັດເຊຍເຂົາກ່າວຫາວ່າຊິເອົາເລື່ອງນາປອກເລໂອງມາເວົ້າຫັ້ນນະ, ບໍ່ແມ່ນດອກ. ເລື່ອງຊິປ່ຽນສັນຍາສັນຫຍັງກໍຕາມ, ຖ້າບໍ່ມີອາເມລິກາມາ, ຖ້າບໍ່ມີໂລກມານະ, ສັນຍານະມັນປ່ຽນບໍ່ໄດ້. ຄົນລາວເຮົາຊິໄປປະທ້ວງມັນກໍປ່ຽນບໍ່ໄດ້, ເພາະແກວມັນເຕັມຢູ່ລາວແລ້ວ. ມີແຕ່ອາເມລິກາມາເທົ່ານັ້ນ ທີ່ແກວຈະເກງໃຈອາເມລິກາຈະຖອຍອອກໄປຈາກລາວ. ກໍແບບດຽວອາເມລິກາມາຢູໂຣບແລ້ວ ຣັດເຊຍຖອຍໄປນັ້ນແຫຼະ. ມັນແບບດຽວກັນ. ເສຍໄປເອງ, ຖອຍໄປເອງ, ພາດໄປເອງ. ຄົນລາວຈະມືນຕາອ້າປາກໄດ້ຍ້ອນອາເມລິກາເຂົ້າມາລາວ. ຕ້ອງດຶງອາເມລິກາ, ຕ້ອງດຶງລາວນອກເຂົ້າມາຄືນ. ຕ້ອງລວມຊາດ. ບັກທອງລຸນທີ່ມັນກີດກາງຄວາມລວມຊາດກໍເຕະມັນອອກໄປເທົ່ານັ້ນ. ອຸປະສັກຂອງເຮົາກໍບັກທອງລຸນ ສອນໄຊ ນັ້ນແຫຼະ. ອຳນາດຜະເດັດການລາວແດງທຸກມື້ເຕະອອກໄປ. ບັກໃດຫົວໂປຣກແກວກໍມັນໄປຢູ່ເມືອງແກວເທົ່ານັ້ນ. ລະວັງປາກ, ລະວັງ